ཏེ་ནེ་ང་ཏང་ཚང་མ་ཐུགས་རྒྱུས་ཨིན་ནོག། ཧ་ལམ་ཧ་ལམ་བུད་ཀ་ནེ་ཟླ་གཅིག་སང་སྔན་ལ་ཏེ་ནེ་ང་ཏང་རྒྱ་གར་ལ་ཁ་ཏེ་ཡོད་ཀ་ནེ་ལ་དྭགས་སི་མི་མང་ཅ་ཏེ་འོ་པེ་ཤན་ཨིན་འགྲོ་སི་ཊུ་ཌེན་ཊ་ཨིན་འགྲོ་རྒན་གཞོན་ཨིན་འགྲོ། ཏེ་འོ་ང་ཏང་ཨེ་ཝ་ཀུ་ཨེཊ་ཅོས་ཏེ་ལ་དྭགས་སི་ཁྱོང་ཅེས། ཏེ་ནེ་ཡུ་ཊི་ཨེཌ་མི་ནིས་ཊྲེ་ཤན་ནང་ཧིལ་ཀའུན་སིལ་ནང་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ཚང་མས་མཛད་དེ་ནོག། ཏེ་ནེ་དེ་རིང་ཚུགས་པ་ཏེ་ནེ་ཙམ་ཞིག་ཨི་ཀ་བས་ནེ་ཡ་བའི་ཨེར་ཨིན་འགྲོ། ཀ་ཟུག་ག་ཙམ་ཞིག་ཨི་ཀ་ལེབ་ལ་དྭགས་ས། ཏེ་ནེ་ང་ཞའི་ཕེ་སི་ལི་ཊེ་ཤན་ཨོ་ཕི་སར་ཕུན་ཚོགས་བསྟན་འཛིན་ཨི་སི་ཨེག་རི་ཀལ་ཅར། ཏེ་ནེ་ཁོང་ནང་ཉམ་པོ་ཏེ་ནེ་ཨོ་ནོ་རེ་བལ་ཀའུན་སི་ལར་ཕུན་ཚོགས་རྡོ་རྗེ། ཏེ་ནེ་ཁོང་ཉིས་ཀའི་ཀ་གཟིགས་རྟོག་མཛད་པིན། ཏེ་ནེ་ཁོང་ཉིས་ཀ་དག་ས་ཀ་ཌི་ཊེལ་ལེ་ན་ཙམ་ཞིག་ལེབ་ཀ་ཟུག་སོང་སྟེ་ཚང་མ་སྐོར་ལ་མོལ་ཅེས་ཨིན། ང་ཏང་བུད་ཁན་ནི་ཐུགས་ཀུན་ནི་ན་མ་མང་པོ་ང་ཏང་དག་ས་སི་ཚུགས་ཀུན་མོལ་ཁན་ནང་བཞིན་ནི་བེ་ཀེ་ཅན་ཡོད་པིན། ཏེ་ནང་ངི་ཁག་གཉིས་གསུམ་ཅོས་སེ་ཡིན། དང་པོ་ད་ང་ཏང་ཏེ་ནེ་ཚང་མའི་སང་སྔན་ལ་ཇམ་མུ་ཨུ་དུམ་པུར་སོ་ན་མར་ཡང་ཁལ་སི་བརྒྱུད་དེ་ང་ཏང་ལེ་ལེབ་ཡོད་པིན། ཏེ་ནང་པག་རི་མན་ཧ་ལམ་ཏེ་ནེ་ང་ཏང་མཇལ་མི་ནད་པ་ཏེ་གུན་ཐེ་སེ་ང་ཏང་2606། ཏེ་ནེ་ཡང་སི་ཊུ་ཌེན་ཊ་ང་ཏང་ཏག་རི་བན་5029་ཟེར་ཅིག་ང་ཏང་བས་317། ཡང་པ་རའི་ཝེཊ་ག་རི་ཏེ་ནེ་280་ཟེར་ཅིག་ང་ཏང་ཏེ་ནེ་ཁལ་སི་བརྒྱུད་དེ་ལེབ་ཟིན་པིན། ཏེ་མན་པ་ཏེ་ནེ་ཡང་ཅིག་ཅིག་ང་ཏང་ལམ་ཧི་མ་ཅལ་ལི་ལམ་བེ་སེ་སྟིང་ནེ་ཨུབ་ཤི་བརྒྱུད་དེ་ང་ཏང་བན་ཅིག་ལེབ་ཟིན་པིན། ཏེ་ནང་ང་ཏང་བས་དགུ་ང་ཏང་ལེབ་ཚར་ཨིན་པིན། ཡང་བས་བཞི་དེ་རིང་ང་ཏང་ལེབ་ཨིན་ཡོད་དེ་ནོག་ལམ་མ་ཡོད་དེ་ནོག། ཏེ་ནང་ང་ལེབ་ཚར་ཁན་ནི་ནང་ང་ཏེ་ནེ་མཇལ་མི་གུན་ཐེ་ན་ང་ཏང་80། ཡང་ཏེ་ནེ་སློབ་ཕྲུག་གུན་ང་ཏང་55་ང་ཏང་ཨུབ་ཤི་ཅེག་པོསྚ་ཏེ་ཀ་ང་ཏང་ལེབ་ཟིན་ནོག། ཏེ་མན་པ་དེ་རིང་བས་བཞི་ང་ཏང་ལེབ་ཨིན་ཅི་དང་ཡོད་དེ་ནོག། ཏེ་ནང་ཧ་ལམ་ཏག་རི་བན་མི་70་ཐལ་ཅིག་ང་ཏང་ཏེ་ནང་མཇལ་མི་ནང་ཕྲུ་གུ་ལེབ་ཨིན་ཡོད་དེ་ནོག་ལེ། ཏེ་ནེ་ཏེ་མན་པ་ཡང་ཅིག་ཅིག་ང་ཏང་བའི་ཨེར་ཡ་ཇ་གུན་བརྒྱུད་དེ་ང་ཏང་ཡོངས་པིན། ཏེ་ནང་ང་ཏང་མཇལ་མི་དང་ནད་པ་ཐེ་སེ་མཇལ་མི་ནང་ནད་པ་ཐེ་སེ་ཏེ་ནེ་546་ཡོངས་སོག། ཡང་ཏེ་ནེ་ཏེ་མན་པ་ཕྲུ་གུ་ང་ཏང་58་ཡོངས་སོག་པིན། ཏེ་ནང་ང་ཨར་མི་ཇ་གཉིས་ཡང་སི་ཝིལ་ཇ་བདུན་བརྒྱུད་དེ་ང་ཏང་ལེ་གནམ་གྲུ་ཐང་ཀ་ལེབ་ཟིན་པིན། སྡོམ་སྟངས་ན་ང་ཏང་དེ་རིང་ཚུགས་པ་ལེ་ལེབ་ཚར་ཁན་པོ་18373་ང་ཏང་དེ་རིང་ཚུགས་པ་ཨི་ཀ་སློབ་ཕྲུག་ནང་མཇལ་མི་ནང་ནད་པ་ལེབ་ཟིན་ནོག། ཡང་ཏེ་མན་པ་བས་བཞི་ཏེ་ནེ་ང་ཏང་སློབ་ཕྲུག་ནང་དག་ས་འདི་ཀ་མཇལ་མི་གུན་ཧི་མ་ཅལ་བརྒྱུད་དེ་ང་ཏང་དེ་རིང་ལེབ་ཨིན་ཡོད་དེ། ཀ་ས་ཇུ་ཏེ་ནེ་ཨི་ཏག་རི་བན་ང་ཞ་ཨི་ཀ་དག་ས་སེ་རི་སྐུ་མདུན་མོལ་ཁན་ནང་བཞིན་ཏེ་ནེ་ཨི་ཀ་ང་ཞ་མན་པ་ཡང་སྐྱར་ཏེ་ནེ་སི་ཊེཊ་སོ་སོའི་ནང་ང་ནོ་ཌལ་ཨོ་ཕི་སར་14་ཡང་ང་ཏང་ང་ཞ་ཨི་ཀ་ཉམ་པོ་ནོ་ཌལ་ཨོ་ཕི་སར་14་ཡང་ཨི་ལས་ཀྱི་ནང་ལ་ག་ཡི་སོང་ཟིན་པིན། ཀ་ས་ཇུ་ལེ། ཨ་ཆ་ཨིན་ན་དག་ས་ང་ཡ་ལེ་སར་ཝེ་ལེན་སི་ཊིམ་ཅོས་ཏེ་ནོག་ཡ་ལེ། མ་ནེ་ཏེ་ན་ང་400་སང་ཐེ་པ་མ་ཨིན་པ་ལེ་ཟུག་ཅོས་སོ་ཡ་ལེ། ཀ་ཨེ་རི་ཡ་ཚང་མ་ནེ་ཚང་མ་ཊིམ་ཅོས་སོ། ད་ཨི་བོ་ང་ཏང་ཟུག་ཨིན་ནོག་ཧོ་སག་ཏ་ཧེ་མ་ལབ་བིང་ཏེ་ཟུག་ཅིག་སི་རི་ཡས་ལི་མ་ནེ་ན་ང་ཏང་ད་ཁ་སློབ་ཕྲུག་ཤོད་ཁན་གུན་ཟུག་ཅིག་ཨ་བོ་བིང་ཏེ་ང་ཀམ་པ་ལེན་ཇ་ག་ཁ་ཅིག་ནེ་ནེ་པ་ང་སི་ཊྲིཀ་ལི་ནེན་པིན་ཡ་ལེ། ཏེ་ཅིག་ཨིན་ཞིག་ངའི་ཇ་ག་ནེ་ཤེས་ནེ་ཡང་སི་ཊུ་ཌེན་ཊ་ཡང་ཨིན་ཤེས་ནམ་ནེ་མི་སུམ་ཅིག་ཡོད། ཁོང་ངའི་ཁེར་ཏེ་ནང་ངའི་ཨིན་སི་ཊི་ཊུ་ཤན་ཀོ་རན་ཊིན་ལ་བོར་ཏེ་ཡ་ལེ། ད་དག་ས་ངའི་ཨི་ནི་ཤལ་ལི་ཏོང་མ་ནེ་ནོག་ད་ཨི་ཀ་ནེ་ངའི་དེ་རིང་འདི་ས་ཁོ་རང་སྐྱོད་དེ་པ་སང་བ་ཟར་ལ་སྐྱོད་དེ་ཚང་མ་གཟིགས་ཏེ་ཅེ་ཀིང་མཛད་སེ་ཡ་ལེ། ད་ཏེ་འུན་ཅོ་ན་ཏེ་ནེ་བར་དར་ངའི་མ་ནེ་ཨེག་ཤན་ཟུག་ནེན་ཅེས་ཡ་ལེ། ཨི་ཝའི་ལེ་ཤན་མ་ནེ་མང་དེ་ཡག་ནེ་ཡང་གོ་མ་ངའི་མ་ནེ་ཟུག་གི་ཁ་ཅིག་ང་ཏང་མང་ཆེ་ང་ཏང་སི་ནི་ཡར་མི་ཁོང་སྐྱོད་ཁན་མ་ནེ་བདེ་མོ་ཅོས་སེ་ཡམ་བདེ་མོ་ཅོས་སེ་ཨེ་ཌ་ཝའིས་མཛད་སེ་ཡ་ལེ། སི་ཊུ་ཌེན་ཊ་གུན་ནི་ད་ཀམ་པ་ལེན་འདུག་ད་ཁ་ང་ཡ་དེ་རིང་མདང་ཡང་ང་ཕི་ཏོག་ཞིག་ལེབ་ཏིས་ཀ་ར་ཁ་ཏང་ང་ཕྲུ་གུ་ཡོངས་ཏེ་ཁོར་འདུག་ཟེར་ཏེ། ཏེ་ནམ་མ་ལ་ངའི་ཨིན་ཅར་ཇི་ངའི་ཌོག་ཊར་རྣམ་རྒྱལ་ཇིག་སན་ཁོང་ནི་པུ་ར་སར་ཝེ་ལེན་སི་ཊིམ་ཨེག་ཊི་ཝེ་ཊ་ཅོས་ཏེ་ཁོང་ཨ་ཀ་ཀ་སོག་ཡ་ལེ་ཤན། ཏེ་ནེ་ངའི་ཟུམ་ན་ཏེ་ནེ་ངའི་ཨིན་སི་ཊི་ཊུ་ཤན་ད་དེ་རིང་ངའི་ཨིན་སི་ཊི་ཊུ་ཤ་ནལ་ཀོ་རན་ཊིན་ཅོས་ཏེ་ནོག། ད་ཨི་སྟིང་ནེ་ཕར་དར་ཨི་བོ་ཌི་སའིཌ་སོང་སྟེ་མ་ཏླབ་སི་ཊྲིཀ་ཡོང་ཏེ་མ་ནེ་ལེ་ཨེག་ཤན་མ་ནེ་སི་ཊྲིཀ་ལི་ནེན་ཅེས་ཡ་ལེ་ཅི་ཟུག་ཆ་ནང་ཨི་བོ་ཝའི་ལེ་ཤན་མ་ནེ་ཡ་ལེ་ཟད་ན་ང་ཏང་ཡ་ཅི་ཟུག་ཆ་རྒྱ་ལེ་ཏེ་ཡ་ནེན་ཏེ་ཡང་ཡོད་ཁ་ཅིག་ནེ་ཤེས་ནང་ཡང་ཤེས་ནམ་ནེ་མི་སུམ་ཟུག། ཨེག་ཤན་བོ་ཨ་ཁྱོད་ཀྱིས་སྤེ་སི་ཕའི་དགོས་ཡང་ཅི་དགོས་ཅི་ཟེར། དེ་ནི་ཁ་ཅིག་ཨེག་ཤན་མིང་ཅན་ཟེར་ནོ་ལེ། ད་ང་ཡ་ལེ་དག་ས་ང་ཏང་ཁམ་ཏོ་ནོ་ད། ང་ཡ་FIR རང་ཅི་ཅི་ནོག་ཡ་ལེ། དག་ས་ང་ཡ་ཨིན་སི་ཊི་ཊུ་ཤ་ནལ་ཀོ་རན་ཊིན་ཅི་ཅི་ནོག་ལེ། དག་ས་ཧོམ་ཀོ་རན་ཊིན་ལ་གང་ཡོད་གང་ནི་བའི་ལེཊ་ཡོད་ངའི་ཁེས་ཏེ་ཁོང་ནི་ལུགས་ཅོས་ཏེ་ནང་པ་ཏ་ཆ་ཅན་པོ་ཨིན་སི་ཊི་ཊུ་ཤ་ནལ་ཀོ་རན་ཊིན་ཅོས་ཏེ་ནོག་དག་ས་ཨི་ནི་ཤ་ལི། ད་ཕར་དར་ནེགསޓ་སྟེབ་པོ་ན་ངའི་FIR་བཏང་སྟེ་ནང་ཡང་ཨན་ཌར་ཟུག་ཡ་ལ་ཨེཀ་པེ་ན་ཅི་ཆ་ན་ཏེ་པུ་ར་ཟུག་ཅོས་ཏེ་མན་ཡ་དེ་རིང་མ་སྤེ་སི་ཕིག་ལི་ངའི་ཀམ་པླེན་ཇ་ག་གཉིས་གསུམ་ལི་མ་རིག་ཡོང་སྟེ་ཡ་ལ་དེ་རིང་དེ་ནི་DC་ས་ཁོ་རང་སྐྱོད་ལེ་ཡ་བ་ཛར་ལ་སྐྱོད་དེ་ཀ་ཚང་མ་ཅེ་ཀིང་ཟ་སེ་ལ། དེ་ནི་ད་FIR་ཅོས་ཏེ་ན་དེ་ཙང་ཕར་དར་ངའི་མ་ཏླབ་ཧར་སེ་ཧར་ཨེག་ཤན་མིན་ཅེ་ནོག་ལེ་ན། ཌི་ཛ་སི་ཊར་མེ་ནེཇ་མེནཊ་དེ་ན་FIR་བཏང་སྟེ་ཡ་ལེ་ཧ་ཧ་ལེ་སོང་སྟེ་ནོག་ལེ་ནོག་ལེ། ད་ལོག་ཌའུན་བཞི་པ་ནི་ཕར་ན་དེ་རེ་ལེག་སེ་ཤན་མ་ཐོབ་པ་ནི་དེ་མ་ནང་མེད་སོང་མ་ནང་མེད་ཁྱེད་དེ་ནི་ད་ཐོ་རེ་ཨི་བོ་ཚར་ར་ཞིག་ན་དེ་ཡ་དང་ནང་མེད་ཅ་ནི་དེ་ནི་ཕི་ལོག་ལ་ལེབ་ཁན་མི་ཚང་མ་ད་ལེབ་པ་དེ་ནི་ཀོ་མུ་ནི་ཊི་ཊྲན་སི་མི་ཤན་ཞིག་ཅ་ནི། སྟིང་མ་ན་དང་དུ་ཞིག་ཁུག་ཨོ་དེ་ན་མ་དང་ཡང་ཡ་ལེ་མིས་ཀོ་མུ་ནི་ཀེ་ཤན་ཞིག་སོང་སྟེ་SNM་ཁོང་སེམ་པལ་བཏང་ཡོང་སྟེ་མི་ཚང་མ་ཡོང་སྟེ་རྒྱ་མ་ཡིག་ཐུག་ཞིག་ཡོང་ས་ལེ། དེ་ནས་དེ་རིང་མ་ནས་ང་ཏོག་ཚང་མ་ཚང་ལ་མི་ཊིང་ནས་དེ་ཚང་མ་ངའི་ཀོན་སརན་ཚང་མ་དེ་ས་བོ་དེ་ན་ཨིན་སི་ཊྲག་ཤན་སལ་གི་ང་ཏང་ཤེ་ཌུལ་སེམ་པིང་ཡོད་དེ་གི་ཧོས་པི་ཊལ་ནང་ཀ་རང་རང་ཁམ་པ་ནི་ཀོ་རན་ཊིན་ཝའི་ལེཊ་བཅོས་ཏེ་མ་དེ་ང་ང་ཡ་ལེ་མེ་ཌི་ཀལ་ཊིམ་བཅོས་ཏེ་ང་ཡ་ཀེ་ལེན་ཌར་ཙོགས་བཅོས་ཏེ་ཚང་མ་སེམ་པིང་ཨེ་རི་ཡ་ཝའིས་བཅོས་ཏེ་ཡ་ལེ། པ་པ་ཀ་རུ་ཡོད་ན་ངའི་གོ་མ་རེཌ་ཛོན་ཡོད་ཁན་གུན་ལ་བཅོས་པ་དེ་ནས་ཡང་དེ་ན་ཟ་བ་ཀ་ནས་གི་རིན་ཡོད་ཁན་གུན་ལ་ཡ་ལེ། ང་ཀེ་ལེན་ཌར་ཁོ་རང་ཚོ་བཅོས་ཏེ་ཡ་ལེ། དེ་ནས་མདང་ཁོང་ལ་ཏོག་ཤེས་ཟུག་ཞིག་སོང་སྟེ་མིས་ཀོ་མུ་ནི་ཀེ་ཤན་ཞིག་སོང་སྟེ་མི་མང་པོ་སེམ་པལ་དང་ཧོས་པི་ཊལ་ལ་སྐྱོད་ཏོག་ལེ་ཡ་ལེ། དེ་ནས་ཀ་མང་པོ་དེ་ཀ་ནས་ཁ་སང་ཞག་ནས་ཕར་ལ་ངའི་ཁ་སང་ཞག་དང་དེ་རིང་སང་ཀ་མ་ནས་ཀམ་པླེན་མང་པོ་ཡོང་སྟེ་ཡ་ལེ་ཀ་ཚང་མ་དེ་ནས་ཤུགས་ངའི་པུ་ར་ཟུག་བཅོས་ཏེ་ལེ་ཡང་གོ་ནས། ང་ཨོ་ནར་བལ་གོ་ཝར་ནར་LG་ས་བ་ཐུག་སྟེ་སྟིང་ནས། དེ་ཟེར་ངས་དེ་ན་གི་སྤེན་ཏེ་མི་གུན་མི་མང་ཙམ་ཞིག་ཨ་རུ་ཁ་ཏེ་ཡོད་ན་དེ་ནས་ཁོང་ཁྱོང་ཅེས་པོ་དེ་ནས་1་ཏ་རིག་ནས་བ་འགོ་འཛུགས་ཆེན་ཟེར་ཏེ། དེ་ནས་དེ་འོ་དེ་ནས་1་ཏ་རིག་ཟེར་མ་ཆ་2་ཏ་རིག་ནས་བ་འགོ་འཛུགས་སོང་། དེ་སྟིང་ནས་ང་ཞ་དེ་ནས་གྲངས་ཀ་ཅིག་ཡོང་། དེ་ནས་ང་ཞ་4་ཏ་རིག་ག་དེ་ནས་ཡང་གོ་ཝར་ནར་ས་བ་མཇལ་པིན། དེ་ཀ་པེ་ནེ་མ་སི་ལ་བའང་སོལ་སོང་། དེ་ནས་དེ་སྟིང་ནས་རེ་གུ་ལར་དེ་ནས་ང་ཏང་ཨི་ཀ་མི་མང་ཡོང་ཅེས་འགོ་འཛུགས་སོང་དེ་ནས། དེ་ན་ཙོགས་ལ་དེ་ནས་ང་ཏང་པེ་ཤན་མང་པོ་ཀ་གུན་ལམ་ནས་ཡོང་ཉན་ཅེས་མེད། དེ་གུན་ནས་ཕི་ཡ་ཇ་ཧ་སི་ཕི་ཡ་ང་ཞི་སུན་འགྲུལ་ཅོས་པིན། ཅི་ཡ་ཟེར་ན་ཡུ་དེ་ནས་ང་ཏང་UT ཨེཌ་མི་ནིས་ཊྲེ་ཤན་རྒྱུད་དེ་མ་ནི་ཉན་ན་མི་འདུག། དེ་ནི་ཁོང་ནི་ལན་གཅིག་མན་གཉིས་མན་གསུམ་མན། དེ་ནི་ཁོང་ནི་ཨ་ཀ་ཌི་ཨེ་ཛ་ཀེན་ལ་མི་ནིས་ཊྲི་ཨོཕ་ཌི་ཕེན་སི་ཨིན་འགྲོ། MHA ཨིན་འགྲོ། ཡ་ཇོའིནཊ་སེཀྲེ་ཊྲི་ཨེར་ཕོར་སི་ན་ཨིན་འགྲོ། ཁོང་ཚང་མ་ལ། དེ་ནི་དེ་ནང་ནས་དེ་ནི་ང་ཞ་གཉིས་མེ་ཆོར་སོང་། ཀ་ན་དེ་ནི་ཇམ་མུ་ནས་ང་ཏང་པེ་ཤན་ནང་དེ་ནི་ཁྱོང་ངན། དེ་ནི་དེ་ན་ཙོགས་ལ་དེ་ནི་ང་ཏང་དེ་སང་ངན་ལ་དེ་ནི་ལྡི་ལི་ཅན་དི་གར་ཇམ་མུ་སི་ན་ག་ནས་ཞིག་ཁྱོང་ངན་ནང་། དེ་སྟིང་ནས་དེ་ནས་ཨེར་ཕོར་སི་རི་སི་པོན་སི་ཞིག་མ་ནས་མ་ལེབ་UT ཨེཌ་མི་ནིས་ཊྲེ་ཤན་ལ། དེ་ནས་ང་ཞའི་ཀོ་ཤིས་ཅོས་པིན་གྱི་མི་མང་ཀུན་དེ་ནས་ཨེར་ཨིན་ཌི་ཡ་བརྒྱུད་དེ་ཁྱོང་། དེ་ནས་དེ་བས་ཀང་ལ་སི་མང་པོ་འདུག། ཤུ་གུ་མང་པོ་འདུག། ཀོ་རེས་པོན་ཌེན་སི་མང་པོ་འདུག། དེ་སྟིང་ནས་དེ་ནས་ཨེར་ཨིན་ཌི་ཡ་ན་ཁྱོང་ལ་དེ་ནས་ཁོང་ནས་བོན་ཅིག་ཤུ་གུ་མ་མང་པོ་འདུག་ག་ལེ། དེ་ཤུ་གུ་མང་པོ་ང་ཞའི་མི་མང་སི་ལ་ཀ་ང་ཞའི་ནོ་ཌལ་ཨོ་ཕི་སར་ལྡི་ལི་ཡ་བཞུགས་ཏེ་ནོག་སུ་མེ་ར་ཤ་ཕི་ཁོང་ལ་ཟུག་ཅོ་བ་བཏང་པ་སང་། དེ་ནས་དེ་ཤུ་གུ་ཆ་ཚང་སྒྲུབ་པ་ལ་དེ་མ་ཀག་སྤེག་ཆ་རུག་ཟེར་ཏེ་ཀམ་སེ་ཀམ་ངས་བསམ་ན་པེ་ཤན་20་ཡ་མ་ནི་དེ་ཤུ་གུ་ཅོ་མ་ཡིན་ཏོག་ག་ལེ། དེ་ནས་དེ་བར་ལ་དེ་ནས་ང་ཏང་ཚང་མ་ཐུག་རྒྱུ་ཟིན་ནོག། དེ་དང་25་ནས་བ་དེ་ནས་ཁོ་རང་ང་ཏང་རུ་ཊིན་ཕ་ལའིཊ་འགྲུལ་ཏེ་ནོག། དེ་ནས་རུ་ཊིན་ཕ་ལའིཊ་འགྲུལ་པ་ནས་ཕར་ལ་དེ་ནས་མི་མང་མང་ཆེ་དེ་ནས་ཕ་ལའིཊ་བརྒྱུད་དེ་དེ་ནས་ཨི་ཀ་ལེབ་ཨིན་ཅིག་ཡིན་ནོག། སོང་པ་སང་དེ་ན་དེ་ནས་མི་མང་མ་མང་པོ་ཡོད་ཀྱག། གང་བདེན་པ་རང་ངལ་བ་ཅན་ཡིན། དེ་ཀུན་ལ་ཨ་ཀ་ཞག་མང་པོ་བཞུགས་དགོས་ཀྱག། དེ་ནས་ཚར་ཀྱག། སོང་པ་སང་དེ་ཀུན་ལ་ངས་དེ་ལོ་ཀེལ་ཕུལ་ཡིན། དེ་རིང་ངལ་བ་ཅན་ཉེ་དུས་སུ་ཀ་ཡོད་ན་ང་ཞའི་ཀ་སྐྱོད་ད་ཟད། རང་བོར་ཌིང་པཱས་བསྣམས་ཏེ་རང་ཊི་ཀེཊ་བསྣམས་ཏེ་དེ་ནས་ང་ཞའི་ཡིན་ན་དེ་ནས་UT ཨེཌ་མི་ནིས་ཊྲེ་ཤན་ནང་སྤེ་ར་བཏང་སྟེ་དེ་ནས་ང་ཞའི་དེའུ་ཁོང་ནས་ཨིན་པྲིན་སི་པལ་དེའུ་ཁོང་ནས་ ཐག་བཅད་དེ་ཡིན་དུས་ད་དེ་གུན་ལ་ང་ཞེ་ཀམ་པན་སེཊ་ཅོ་ཨིན་ཟེར་ཏེ་སོང་པ་སང་དེ་ནེ་དེ་ཉེ་ཞའི་པྲེས་ཀོན་ཕ་རེནས་བརྒྱུད་དེ་དེ་ནེ་དེ་ངལ་བ་ཅན་མི་མང་ཀུན་ལ་དེ་ན་བ་ཡིན་སུ་ཞིག་ག་ངལ་བ་ཅན་ཉེ་དུས་ཀ་བ་དེ་ནེ་པེ་ནེ་ཚར་ཏེ་མེད་པིན་པེ་ནེ་པྲོ་བ་ལམ་མེད་པིན་དེ་ནེ་དེ་གུན་ནི་པེ་ཤན་ལ་ནོཊ་ཨ་ཊེན་ཌེནཊ་པེ་ཤན་ལ་དེ་ནེ་ང་ཞེ་དེ་ནེ་ཁོང་ལ་དེ་ནེ་ཀམ་པན་སེཊ་ཅོ་ཅེས་ཨིན། དེ་བོའི་ཕི་ཡ་དེ་ནེ་ངས་ཁོང་ལ་དེ་ན་ཞུ་བ་ཕུལ་ཨིན། ཀྱི་རང་རང་བོར་ཌིང་པཱས་ནང་དེ་ནེ་ཊི་ཀེཊ་ཀུན་ང་ཞེ་ཀ་བསྣམས་ཏེ་སྐྱོད་ད་ཟག་སུ་ཞིག་ཡོད་ན། དེ་ནེ་དེ་བོ་ན་ཉམ་པོ་ཉམ་པོ་དག་ས་ཨི་ཀ་དེ་ནེ་ཁོང་ནེ་མོལ་ལ་ཟག་ཀྱི་ཙམ་ཞིག་ཨེ་ཝ་ཀུ་ཨེ་ཤན་སོང་། དེ་ནེ་ཨི་ཨེ་ཝ་ཀུ་ཨེ་ཤན་ཅོ་ཅེས་པེ་ན། དེ་ནེ་ཨི་ན་བདེན་པ་རང་མ་མང་པོ་རོགས་ཡོད། དེ་ཚང་མའི་སང་ངལ་ལ་ད་ངས་ང་རང་འཛིན་སྐྱོང་ཕུན་ཚོགས་བསྟན་འཛིན་ཁའུ་ང་ཏང་ཕེ་སི་ལི་ཊེ་ཤན་ཨོ་ཕི་སར་ཨིན་པིན། ང་ཞ་རང་ཨོ་ནར་བལ་ཀའུན་སི་ལར་ཕུན་ཚོགས་རྡོ་རྗེ་ཨིན་པིན། ཁོང་ལ་ཐུགས་རྗེ་ཆེ་ཞུ་ཨིན། ཙམ་ཞིག་ཁོང་ནེ་ཨིན་ན་དིན་རཱད་མེ་ནད་ཅོས་ཏེ་ཨིན་ན་ལས་ཅོས་ཏེ་ཨིན་པིན། ཅི་ཡ་ཟེར་ན་ཨིན་ན་བ་སི་སི་གྲངས་ཀའོ་བས་ཙམ་ཞིག་དགོས་འདུག་ཅི་ལམ་མ་མི་གུན་ལ་ཅི་ཀ་རུ་བོར་དགོས་འདུག་ཁར་ཇི་ཀ་ཟུག་བཏང་དགོས་འདུག་དེ་ཚང་མ་དེ་ནེ་ཁོང་ནེ་གཟིགས་ཏེ་ཨིན་ནོག། སོང་པ་སང་དེ་ཕི་ཡ་ཁོང་ལ་ཐུགས་རྗེ་ཆེ་ཞུ་ཨིན། དེ་ནེ་དེ་ན་ཙོགས་ལ་དེ་ནེ་ང་ཏང་ཨོ་ཝར་ཨོལ་ཨིན་ཅར་ཞིག་བོར་ཏེ་ཡོད་ཀྱག། ཀ་བོ་དེ་ནེ་ཡུ་ཊི་ཨེཌ་མི་ནིས་ཊྲེ་ཤན་ནེ་དེ་ནེ་ཌི་ཀོམ་དེ་ནེ་སྭ་གཏ་བི་ཛ་ཇི་ཁོང་བོར་ཏེ་ཡོད་ཀྱག། དེ་ནེ་ཁོང་ནང་ཐུགས་རྗེ་ཆེ་ཞུ་ཨིན། དེ་ན་ཨིན་ཊར་སི་ཊེཊ་མུ་བྷ་མེནཊ་ཡོད་ཀྱག། བས་སི་པཱས་ཨིན་འགྲོ་ཡ་བའི་ཨེར་ཊེག་ཨཔ་ཅོ་ཅེས་ཨིན་འགྲོ། དེ་བོ་དེ་ནེ་ཡུ་ཊི་ཨེཌ་མི་ནིས་ཊྲེ་ཤན་ནེ་ཡང་གུན་ནང་པོ་མཛད་དེ་ནོག། དེ་ནེ་དེ་བོ་ནེ་ནང་དེ་ནེ་ཁོང་ནེ་མ་ཧྲན་ཏེ་ཕྱག་ལས་མཛད། དེ་ནེ་ང་བདེན་པ་རང་ཨིན་ན་ནོ་ཌལ་ཨོ་ཕི་སར་ནོ་ཌལ་ཨོ་ཕི་སར་མ་མང་པོ་འདུག་པིན། དག་ས་ཨི་ཀ་ཁོང་ནེ་ཞུ་བ་ཙོགས་ལ་ཀ་བོ་ནེ་དེ་ནེ་ཨིན་ན་རོགས་མཛད། དེ་ནེ་ཁོང་ལ་ཐུགས་རྗེ་ཆེ་ཞུ་ཨིན། སི་ཊུ་ཌེནཊ་ཡུ་ནི་ཡན་ནི་མ་ཧྲན་ཏེ་ཁག་ཆེན་མོ་ཨིན་ན་ནན་ཆ་མཛད། དེ་ནེ་ལམ་མང་འོ་བརྒྱལ་ཐོང་སྟེ་ཡོད་དོ། དེ་ན་ཙོགས་ལ་དེ་ནེ་རམ་བན་ནེ་ལམ་བོ་རམ་བན་ནེ་ཀ་ཇམ་མུ་སི་ནི་གར་ཇམ་མུའི་ལམ་བོ་རམ་བན་ནེ་ཀ་ཡང་བན་ཆེན་འདུག། དེ་ཟེར་ན་འོ་བརྒྱལ་ཐོང་སྟེ་ཡོད་དོ། དེ་ནེ་དེ་ཚང་མའི་ཕི་ཡ་བདེན་པ་རང་ང་ཞའི་ཕྱོགས་ནེ་ང་ཞའི་དགོངས་པ་ཞུ་ཨིན། ཅི་ཡ་ཟེར་ན་དེ་ང་ཞ་རང་ཕྱོགས་ནེ་ཙམ་ཞིག་ཉན་ཁན་ཨིན་ན་ང་ཞའི་ཅོས་པིན། ལེ་ཀིན་ད་ལམ་ཅིག་བན་ཆ་ཅེས་སི་ལའིཌ་ཡོང་ཅེས་པེ་ཀར་དེ་ནེ་བདེན་པ་རང་ཙམ་ཞིག་ང་ཏང་ཅོ་ཉན་ན་མི་འདུག། དེ་ནེ་དེ་ན་དེ་ནེ་ཁ་སྐར་དེ་ནེ་ང་ཏང་ཌི་སི་ས་ཧབ་སི་ཨོ་ས་ཅིན་ཀུ་མར་ལ་ཐུགས་རྗེ་ཆེ་ཞུ་ཨིན། ཅི་ཡ་ཟེར་ན་ཅའེ་ཏེ་སོ་ན་མ་ར་ག་ཨིན་འགྲོ་ཅའེ་ཏེ་རམ་བན་ལ་ཁ་ཏེ་ཨིན་འགྲོ། ཡ་ཡང་ཏེ་འོང་ཤེས་ཡ་དེ་ནེ་ཁོང་ནེ་ཨེག་དམ་དེ་ནེ་ཨར་ཌི་སི་ནང་པོ་ཊེག་ཨཔ་ཅོས་ཏེ་དེ་ཚང་མ་སོལ་ཅོས། དེ་ནེ་ང་ཞའི་དོན་ཏང་དེ་ནེ་ཀ་རུ་ཀ་རུ་དོན་ཏང་ང་ཞའི་ཕུལ་ཅེས་སི་པུ་ར་གྲ་སྒྲིག་ཅོས་པིན། ང་རེ་བ་རག་ཏེ་དེ་དོན་ཏང་གུན་དེ་ནེ་མི་གུན་ལ་བདེ་མོ་ནང་པོ་ཐོབ་སྟེ་ཡོད་དོ། ཙ་པིག་ཆད་པ་ལྷག་པ་སྐྱོད་དེ་ཡོད་དོ། དེ་ནེ་དེ་ཚང་མ་བདེན་པ་རང་ཉེ་ཞ་གུན་ལ་དགོངས་པ་སལ་ཏེ་ཨིན། བ་ཀི་ངས་དེ་ན་ཡིན་ས་མ་རག་ཉེ་ཞ་ཚང་མ་ལ་ཀི་བདེན་པ་རང་དེ་དིན་སུའི་སི་ཨིན་ན་ཕྱག་ལས་མཛད་དག་ས་ངས་ཚང་མའི་མིང་ཉེ་ཞའི་མདུན་ལ་ནན་ན་རེ་ནན་པིན། ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། དེ་ནེ་ཀ་ཨེ་ཝེ་ཀེ་ཤན་བོ་མང་པོ་ཟེར་ར་ཏེ་ཟླ་གཉིས་འགོར་རོག། མང་པོ་ཟེར་ར་ཏེ་ཟླ་གསུམ་འགོར་རོག། ལེ་ཀིན་ང་ཐད་པོ་རག་དེ་རིང་གི་དེ་རིང་ཨི་ཨེ་ཝེ་ཀེ་ཤན་བོ་ཟླ་གཅིག་གི་ནང་ཁུ་བ། ཟླ་གཅིག་གི་ནང་ཁུ་བ་ཡུ་ང་ཞ་ཨོལ་མོསཊ་ཀམ་པི་ལིཊ་སོང་སྟེ། དེ་ཕི་ཡ་མ་ནེ་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། དེ་ནེ་ཡང་ལན་གང་དེ་ནེ་འདི་ཞག་ང་ནང་དེ་ནེ་ཡུ་ཊི་ཨེཌ་མི་ནིས་ཊྲེ་ཤན་ཀོ་མི་ཤི་ནར་དེ་ནེ་རིག་འཛིན་བསམ་འཕེལ་ས་ཧབ་སྐུ་མདུན་ནེ་ཨི་ཀ་ནེ་ང་ཞའི་5་ཏ་རིག་ང་ཞའི་ཨི་ཀ་ནེ་ཡང་པྲེས་རི་ལིས་ཤིག་བཏང་སྤིན། དེ་ནེ་ང་དེ་རིང་ཐད་པོ་རག་ཏེ་དེ་ནེ་ཕར་ལ་དེ་ནེ་བདེན་པ་རང་ཙམ་ཞིག་ང་ཞ་ཡུ་ཊི་ཨེཌ་མི་ནིས་ཊྲེ་ཤན་རོགས་ཐོབ་ཅེས་ཡོད་པིན། དེ་བོ་བ་ར་བར་ཐོབ། ཁོང་ནེ་ཀ་ཟུག་ང་ཞ་ལོག་སྐྱེལ་ཞིག་སལ་དེ་ཚང་མ་ཆ་ཚང་འགྲུབ། དེ་ང་ཞ་རེ་བ་རག་ཡོང་ཅེས་ཅན་ནི་ཞག་གུན་ནི་ན། དེ་ནེ་ད་རུང་ཨི་ཀ་ང་ཞ་1་ཀ་རོར་ཁོང་ནེ་སལ་ཏེ་ནོག། དེ་ནེ་ཡང་འགྲོ་སོང་རིག་འོ་ཤེས་འདུག། དེ་ནེ་ང་ཞ་དེ་ཁོང་ལ་བིས་ཏེ་དེ་ང་ཞ་རེ་བ་རག་དེ་འགྲོ་སོང་གུན་ནང་ཁོང་ནེ་ཡོག་པ་སལ་ནི་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཇུ་ལེ། मन की बात माननीय प्रधानमंत्री श्री नरेंद्र मोदी भारत की जन सुबह 11 बजे ये चैनल से प्रसारण, साथ ही इसका प्रसारण दूरदर्शन के DD Bharti, DD India, DD Urdu और डीडी किसान चैनल पर भी किया जाएगा। तो याद रखें, रविवार 31 Department of Science and Technology, New Delhi ཏ་རིག་ཛད་དེ་ཀླའི་མེཊ་ཅེནཇ། རག་བརྒྱུད་དེ་བཀལ་ཉན་ཅེས་ཨིན་ནོག། དམས་ཁན་པྲོ་ཇེཀྚ་གུན་ལ་ཨི་ཌི་པཱརཊ་མེནཊ་ཏེ་ཕྱོགས་ནེ་སྟིང་ཚེས་གྲངས་ཕྱི་ཟླ་ཇུན་ནི་ཚེས་30་ཨིན་ནོག།